ການປະເມີນລະບົບມາດຕະຖານການພັດທະນາຊຸມຊົນ ອຳເພີສະເຫຼີມພະກຽດ ຈັງຫວັດນ່ານ. ຄຳສັ່ງອຳເພີສະເຫຼີມພະກຽດ ເລື່ອງແຕ່ງຕັ້ງຄະນະອະນຸກຳມະການຕວດປະເມີນ ເພື່ອການຮັບຮອງມາດຕະຖານການພັດທະນາຊຸມຊົນ ອຳເພີສະເຫຼີມພະກຽດ ປະຈຳປີ 2568. ກະບວນການດຳເນີນງານມາດຕະຖານການພັດທະນາຊຸມຊົນ ອຳເພີສະເຫຼີມພະກຽດ. ໜຶ່ງ, ທົບທວນຄຳສັ່ງແຕ່ງຕັ້ງຄະນະອະນຸກຳມະການ. ສອງ, ສຶກສາແນວທາງການດຳເນີນງານ. ສາມ, ປະຊາສຳພັນ ແລະ ເຊີນຊວນກຸ່ມເປົ້າໝາຍເຂົ້າສະໝັກມາດຕະຖານການພັດທະນາຊຸມຊົນ. ສີ່, ຈັດທຳທະບຽນຖານຂໍ້ມູນຜູ້ສະໝັກ ແລະ ລາຍງານຈັງຫວັດ. ຫ້າ, ສົ່ງເສີມ ແລະ ສະໜັບສະໜູນກຸ່ມເປົ້າໝາຍປະເມີນຕົນເອງ. ຫົກ, ສົ່ງເສີມ ແລະ ສະໜັບສະໜູນກຸ່ມເປົ້າໝາຍດຳເນີນການພັດທະນາຕົນເອງ. ເຈັດ, ອຳເພີຮ່ວມກັບກຸ່ມເປົ້າໝາຍປະເມີນຕົນເອງຫຼັງການພັດທະນາ. ແປດ, ຄະນະອະນຸກຳມະການຕວດປະເມີນລະດັບອຳເພີ ປະຊຸມປະເມີນຮັບຮອງກຸ່ມເປົ້າໝາຍ. ຜົນການຂັບເຄື່ອນມາດຕະຖານການພັດທະນາຊຸມຊົນ ອຳເພີສະເຫຼີມພະກຽດ. ຜົນການຂັບເຄື່ອນມາດຕະຖານການພັດທະນາຊຸມຊົນ ມຊຊ ອຳເພີສະເຫຼີມພະກຽດ. ອຳເພີສະເຫຼີມພະກຽດໄດ້ປະຊາສຳພັນ ແລະ ເຊີນຊວນກຸ່ມເປົ້າໝາຍສະໝັກເຂົ້າສູ່ລະບົບມາດຕະຖານການພັດທະນາຊຸມຊົນ. ສົ່ງເສີມ ແລະ ສະໜັບສະໜູນກຸ່ມເປົ້າໝາຍດຳເນີນການພັດທະນາຕົນເອງເຂົ້າສູ່ລະບົບມາດຕະຖານການພັດທະນາຊຸມຊົນ. ອຳເພີສະເຫຼີມພະກຽດໄດ້ດຳເນີນການສະໜັບສະໜູນການພັດທະນາກຸ່ມເປົ້າໝາຍເຂົ້າສູ່ມາດຕະຖານການພັດທະນາຊຸມຊົນຈຳນວນສີ່ປະເພດ ດັ່ງນີ້: ໜຶ່ງ, ຜູ້ນຳຊຸມຊົນ ຈຳນວນໜຶ່ງໜ່ວຍນັບ. ສອງ, ກຸ່ມອົງກອນຊຸມຊົນ ຈຳນວນໜຶ່ງໜ່ວຍນັບ. ສາມ, ເຄືອຂ່າຍອົງກອນຊຸມຊົນ ຈຳນວນໜຶ່ງໜ່ວຍນັບ. ສີ່, ຊຸມຊົນ ຈຳນວນໜຶ່ງໜ່ວຍນັບ. ໜຶ່ງ, ມາດຕະຖານຜູ້ນຳຊຸມຊົນ ມີການບໍລິຫານຕົນເອງ, ບໍລິຫານງານ ແລະ ບໍລິຫານສັງຄົມ. ສອງ, ມາດຕະຖານກຸ່ມອົງກອນຊຸມຊົນ ໄດ້ແກ່ ດ້ານການບໍລິຫານງານ, ດ້ານການບໍລິຫານຄົນ ແລະ ດ້ານການບໍລິຫານຜົນປະໂຫຍດ. ສາມ, ມາດຕະຖານເຄືອຂ່າຍອົງກອນຊຸມຊົນ ໄດ້ແກ່ ດ້ານບໍລິຫານຈັດການເຄືອຂ່າຍ, ດ້ານການບໍລິຫານຈັດການຜົນປະໂຫຍດ ແລະ ດ້ານການບໍລິຫານຈັດການສະມາຊິກ. ສີ່, ມາດຕະຖານກຸ່ມອົງກອນຊຸມຊົນ ໄດ້ແກ່ ດ້ານການບໍລິຫານການຈັດການ, ດ້ານເສດຖະກິດ ແລະ ດ້ານສັງຄົມ. ກຸ່ມເປົ້າໝາຍທັງສີ່ໜ່ວຍນັບ ໄດ້ດຳເນີນການປະເມີນຜົນຕໍ່ຄະນະກຳມະການປະເມີນຜົນລະດັບອຳເພີສະເຫຼີມພະກຽດ ເມື່ອວັນທີ 8 ເມສາຍົນ 2568 ໂດຍໄດ້ຜ່ານການປະເມີນທັງສີ່ໜ່ວຍນັບ ດັ່ງນີ້: ປະເພດຜູ້ນຳຊຸມຊົນຈຳນວນໜຶ່ງໜ່ວຍນັບ, ນາງສາວພອຍ ອິນປັນຍາ ຜູ້ນຳອາສາພັດທະນາຊຸມຊົນຕຳບົນຫ້ວຍໂກນ. ສອງ, ປະເພດກຸ່ມອົງກອນຊຸມຊົນຈຳນວນໜຶ່ງໜ່ວຍນັບ ໄດ້ແກ່ ສູນການຮຽນຮູ້ຜ້າທໍໄທລື້ ບ້ານຫ້ວຍໂກນ ໝູ່ທີ 1 ຕຳບົນຫ້ວຍໂກນ ອຳເພີສະເຫຼີມພະກຽດ ໂດຍມີນາງສົມຈິດ ມີສາ ເປັນປະທານກຸ່ມ. ສາມ, ປະເພດເຄືອຂ່າຍຈຳນວນໜຶ່ງໜ່ວຍນັບ ໄດ້ແກ່ ເຄືອຂ່າຍກອງທຶນແມ່ຂອງແຜ່ນດິນຕຳບົນຫ້ວຍໂກນ ໂດຍມີນາຍສະໄໝ ກັນກະວີກຸນ ເປັນປະທານ. ສີ່, ປະເພດຊຸມຊົນຈຳນວນໜຶ່ງໜ່ວຍນັບ ໄດ້ແກ່ ບ້ານປັງຫົກ ໝູ່ທີ 5 ຕຳບົນຫ້ວຍໂກນ ອຳເພີສະເຫຼີມພະກຽດ ຈັງຫວັດນ່ານ ໂດຍມີນາຍບຸນຍືນ ສຸຍະ ເປັນຜູ້ນຳຊຸມຊົນ. ສະຫຼຸບຜົນການປະເມີນ ກຸ່ມເປົ້າໝາຍຈຳນວນສີ່ໜ່ວຍນັບຂອງອຳເພີສະເຫຼີມພະກຽດ ໄດ້ຜ່ານການປະເມີນທັງສີ່ໜ່ວຍນັບ ເນື່ອງຈາກຄຸນສົມບັດໃນການປະເມີນຄົບຖ້ວນ ຕາມເກນການປະເມີນທີ່ກຳນົດ. ອຳເພີສະເຫຼີມພະກຽດ ຂໍຈົບການນຳສະເໜີຜົນການຂັບເຄື່ອນມາດຕະຖານການພັດທະນາຊຸມຊົນ ປະຈຳປີ 2568. ຂອບຄຸນຄັບ.